ܫܡܐ ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܥܨܝܪܝܐ ܣܦܪܝܐ، ܕܪܫܐ ܩܕܡܝܐ. ܚܙܚ ܡܘ ܝܠܗ ܡܕܝܢܝܘܬܐ. ܐܡܪܐ ܝܠܗ ܟܠܝܗܝ منجزات، ܟܠܝܗܝ ܫܘܓܠܢ̈ܐ ܡܫܘܪܪܝ ܠܗ ܒܪܢܫܐ. ܐܢ ܝܠܗ في الفكر، ܐܢ ܝܠܗ في الثقافة، ܐܢ ܝܠܗ في الفن، ܐܢ ܝܠܗ في العمران. ܝܥܢܝ ܡܕܝܢܝܘܬܐ، تعريف ܕܝܗ مختصر ܡܨܚ ܕܐܡܪܚ ܝܠܗ ܪܒܐ ܓܓܠܐ. ܝܥܢܝ ܒܪܢܫܐ ܓܘ فكر، ܓܘ ثقافة، ܓܘ فن، ܓܘ ܥܘܡܪܢܐ، ܓܘ ܨܢܥܬܐ، ܓܘ ܙܪܥܬܐ، ܐܢܐ ܟܠܝܗܝ ܡܚܕܕܐ، ܟܠܝܗܝ ܡܟܦܫܚ ܠܗ ܡܚܕܕܐ، ܡܨܚ ܕܐܡܪܚ ܐܝܐ ܝܠܗ ܡܕܝܢܝܘܬܐ، ܝܢ ܝܠܗ حضارة، ܩܐ ܛܘܦܣܐ ܕܐܡܪܚ ܛܪܓܘܠܐ ܕܒܝܬ ܢܗܪܝܢ، ܝܢ حضارة، ܝܢ ܡܕܝܢܝܘܬܐ ܕܛܪܓܘܠܐ ܕܢܝܠ، ܘܟܠܝܗܝ ܐܢܐ ܡܚܕܕܐ، ܐܡܝܪܢ ܡܨܚ ܡܛܚ ܕܐܡܪܚ ܐܝܐ ܝܠܗ حضارة، ܝܢ ܝܠܗ ܡܕܝܢܝܘܬܐ. ܐܢ ܐܬܚ ܚܙܚ ܥܒܕܚ ܕܪܫܬܐ ܕܬܫܥܝܬܐ ܡܕܝܢܝܬܐ، ܓܪܓ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܓܪܓ ܫܩܠܚ ܠܗ بعين الاعتبار. ܝܥܢܝ ܟܕ ܥܒܕܚ دراسة تاريخ ܐܡܪܚ الحضاري، ܝܥܢܝ التاريخ الحضاري، ܓܪܓ ܫܩܠܚ ܚܕܟܡܐ ܡܢܕܝܢ̈ܐ بعين الاعتبار. ܐܝܐ ܡܕܝܢܝܘܬܐ ܒܪܢܫܝܬܐ، ܐܝܐ الحضارة البشرية ܕܐܕܝܘܡ ܕܝܘܚ ܡܛܝܐ ܓܘܗ، ܘܕܝܘܚ ܗܕܟܐ ܡܒܣܘܡܐ ܓܘܗ، ܓܘ ܕܐܘܐ ܛܘܪܐ ܘܡܢܕܝܢ̈ܐ، ܠܐ ܝܠܗ ܐܬܝܬܐ ܡܢ ܚܕ ܝܘܡܐ، ܡܢ ܬܪܝ ܝܘܡܢ̈ܐ. ܐܠܐ ܝܠܗ ܐܬܝܬܐ ܒܨܘܪܬܐ ܕܪܝܚܬܐ، ܝܥܢܝ ܐܡܪܚ بطريقة ܡܚ درجة ܝܠܗ ܐܬܝܬܐ، ܝܥܢܝ بطريقة مدرجة. ܘܢܝܚܬܐ ܕܪܝ ܘܪܝܕܐ ܕܝܗ ܐܡܪܐ ܝܠܗ ܠܐܠܦ̈ܐ ܕܫܢ̈ܐ، ܝܥܢܝ ܐܝܬܠܢ حضارة ܕ7000 ܫܢ̈ܐ ܩܕܡ ܡܘܠܕܐ، ܗܠ ܐܕܝܘܡ ܐܢܐ ܟܠܗ ܝܠܗ ܦܠܝܚܐ ܡܚܕܕܐ، ܗܠ ܐܝܓܗ ܕܝܘܚ ܡܨܝܐ ܡܛܚ ܠܐܘܐ ܛܘܪܐ. ܝܥܢܝ ܠܐ ܝܠܗ ܕܡܝܟܐ ܒܪܢܫܐ ܩܝܡܐ ܡܛܝܐ ܝܠܗ ܓܘ ܕܐܘܐ ܛܘܪܐ ܚܙܝܐ ܝܠܗ ܕܝܘܚ ܓܘܗ ܐܕܝܘܡ ܝܘܡ. ܗܪ ܗܕܟ ܐܢ ܐܬܚ ܚܙܚ ܩܕ ܟܠܝܗܝ ܥܡ̈ܐ ܬܒܝܠ ܝܠܗ ܡܫܘܬܦܐ ܡܚܕܕܐ ܓܘ ܒܢܝܬܐ ܕܐܝܐ ܡܕܝܢܝܘܬܐ ܒܪܢܫܝܬܐ ܒܚܘܡܬܐ ܡܫܚܠܦ. ܝܥܢܝ ܚܕܟܡܐ ܐܬܪ̈ܘܬܐ ܝܠܗ ܩܐ ܛܘܦܣܐ ܡܛܘܪܣܐ ܪܕܝܬܐ، ܚܕܟܡܐ ܐܬܪ̈ܘܬܐ ܝܠܗ ܡܛܘܪܣܐ ܛܝܪ̈ܐ، ܛܝܙܝܬܐ، ܚܕܟܡܐ ܐܬܪ̈ܘܬܐ ܝܠܗ ܡܛܘܪܣܐ ܕܒܒ̈ܐ، ܘܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܐܢܐ ܟܠܝܗܝ ܥܡ̈ܐ ܝܠܗ ܡܫܘܬܦܐ ܡܚܕܕܐ ܡܨܝܐ ܝܠܗ ܒܢܐ ܐܝܐ ܡܕܝܢܝܘܬܐ. ܗܪ ܗܕܟ ܐܢܐ ܥܡ̈ܐ ܬܒܝܠ ܫܩܝܠܐ ܝܠܗ ܪܒܐ ܡܢ ܚܙܘܐ ܡܕܝܢܝܐ ܡܢ ܚܕܕܐ. ܝܥܢܝ ܐܢܐ ܚܙܘܐ ܡܕܝܢܝܐ، ܐܢܐ ܥܡ̈ܐ ܬܒܝܠ ܝܠܗ ܡܨܝܐ ܫܩܠܝ ܠܗ ܡܢ ܚܕܕܐ. ܩܐ ܛܘܦܣܐ، ܠܐ ܝܠܗ ܡܥܢܝܐ ܚܕ ܐܬܪܐ ܩܝܡ ܠܗ ܡܛܘܪܣ ܠܗ ܕܐܡܪܚ ܛܝܣܝܬܐ، ܐܬܪ̈ܘܬܐ ܐܚܪ̈ܢܐ ܗܐ ܗܝ ܠܝܫ ܗܘܐ ܠܗ، ܠܐ. ܚܕܟܡܐ ܐܬܪ̈ܘܬܐ ܝܠܗ ܩܝܡܐ ܡܛܘܪܣܐ ܘܚܪܬܐ ܝܠܗ ܫܩܝܠܐ ܝܘܬܪܢܐ ܚܕ ܡܢ ܕܗܘ ܐܚܪܢܐ. ܗܪ ܗܕܟ ܐܢ ܐܬܚ ܚܙܚ ܐܢܐ ܚܙܘܐ ܡܕܝܢܝܐ ܦܪܝܫܐ ܝܠܗ ܒܝܠ ܥܡ̈ܐ ܬܒܝܠ ܣܘܪܗܒܐ. ܦܝܫܐ ܝܠܗ ܫܪܫܠܘܬܐ ܡܬܚܪܚ. ܩܐ ܛܘܦܣܐ ܠܐ ܝܠܗ ܡܥܢܝܐ ܩܕ ܚܕ ܐܬܪܐ ܩܝܡ ܠܗ ܡܛܘܪܣ ܠܗ ܚܕ ܡܢܕܝ، ܝܢ ܚܕܐ ܡܕܝܢܝܘܬܐ ܐܝܬ ܠܗ ܚܕ ܡܢܕܝ، ܐܢ ܡܕܝܢܝܘܬܐ ܐܚܪܢܐ ܝܢ ܐܢ ܐܬܪ̈ܘܬܐ ܐܚܪ̈ܢܐ ܠܐ ܡܛܝ ܠܗ، ܠܐ. بالعكس، ܐܡܪܐ ܝܠܗ ܗܡܫܐ ܡܫܢܝ ܗܘܘ ܒܣܘܪܗܒܐ ܡܢ ܐܬܪܐ ܠܐܚܪܢܐ، ܘܗܘܝܐ ܝܠܗ ܚܕܟܡܐ ܛܘܪܐ ܓܘܗ. ܩܐ ܛܘܦܣܐ ܚܕ ܐܬܪܐ ܡܨܚ ܕܐܡܪܚ ܝܠܗ ܡܛܘܪܣܐ ܛܝܪܐ، ܐܢ ܐܚܪܢܐ ܝܠܗ ܡܛܘܪܣܐ ܚܕܐ ܛܝܪܐ ܚܕܟܡܐ ܒܘܫ متطور ܡܢ ܐܚܪܬܐ. ܒܣ ܠܐ ܝܠܗ ܡܥܢܝܐ ܩܕ ܫܦܚ ܠܗ ܗܘ ܩܕܡܝܐ ܕܝܠܗ ܥܒܝܕܐ ܠܗ ܐܓܠܝܬܐ ܝܢ ܗܘ اكتشاف. ܗܪ ܗܕܟ ܠܐ ܡܨܚ ܢܫܚ ܓܪܐ ܕܫܘܡܪܝܐ ܘܐܬܘܪܝܐ ܘܒܒܠܝܐ ܓܘ ܕܐܝܐ ܡܕܝܢܝܘܬܐ ܕܐܕܝܘܡ ܝܘܡܐ. ܣܒܒ ܐܢ ܐܬܚ ܚܙܚ ܩܕ ܒܘܨܝܐ ܘܩܕ ܐܢܐ ܐܡܪܚ علماء الآثار، ܐܕܝܘܡ ܚܙܝܐ ܝܠܗ ܩܕ ܐܝܬ ܗܘܐ ܐܢܐ ܡܢܕܝܢ̈ܐ ܕܝܘܚ ܐܕܝܘܡ ܡܒܣܘܡܐ ܒܗ، ܐܝܬ ܗܘܐ ܒܥܕܢܐ ܕܐܬܘܪܝܐ ܘܒܒܠܝܐ ܘܫܘܡܪܝܐ ܚܕܟܡܐ ܡܢܕܝܢ̈ܐ ܩܘܪܒܐ ܠܐܢܐ. ܠܐ ܝܘܚ ܐܡܪܐ ܝܗܘܐ ܡܚܕܢܐ ܕܐܕܝܘܡ، ܒܣ ܐܢܐ ܝܠܗ ܫܩܝܠܐ ܝܘܬܪܢܐ ܡܢܗ ܩܕ ܡܨܝ ܡܛܘܪܝ ܠܗ ܘܡܛܚ ܐܕܝܘܡ ܝܘܡ. ܗܪ ܗܕܟ ܡܚܕܘܪܐ ܟܝܢܝܐ ܐܝܬ ܠܗ ܚܕ ܓܪܐ ܪܒܐ ܓܠܝܐ ܓܘ ܒܪܝܬܐ ܕܐܝܐ ܡܕܝܢܝܘܬܐ. ܝܥܢܝ ܗܡܫܐ ܡܚܕܘܪܐ ܐܝܬ ܠܗ، ܝܢ بيئة ܐܝܬ ܠܗ ܚܕ دور ܪܒܐ مهم. خاصة ܐܢ ܚܙܚ ܐܢܐ ܡܕܝܢܝܘܬܐ ܩܕܡܝܐ، ܐܝܟܐ ܗܘܐ ܗܘܐ؟ ܗܡܫܐ ܗܘܐ ܗܘܐ ܩܘܪܒܐ ܡܢ ܡܝܐ، ܗܘܐ ܗܘܐ ܩܘܪܒܐ ܡܢ ܡܝܐ. ܩܐ ܛܘܦܣܐ ܬܡܘ ܐܡܪܚ ܪܓܘܠܐ ܕܒܝܬ ܢܗܪܝܢ، ܣܒܒ ܝܗܘܐ ܠܡܪܙܢܐ ܕܕܩܠܬ ܘܦܪܬ، ܝܢ ܪܓܘܠܐ ܕܢܝܠ، ܣܒܒ ܡܝܐ ܝܠܗ ܐܡܪܚ ܠܗ ܡܒܘܥܐ ܪܫܝܐ ܕܚܝܘܬܐ. ܐܢ ܡܝܐ ܠܐ ܗܘܐ، ܚܝܘܬܐ ܠܐ ܗܘܐ. ܗܪ ܗܕܟ ܩܐ ܛܘܦܣܐ، ܐܢ ܐܬܚ ܚܙܚ ܡܚܕܘܪܐ ܟܝܢܝܐ ܐܝܬ ܗܘܐ ܠܗ ܚܕ ܓܪܐ ܦܪܝܫܐܝܬ ܠܪܓܘܠܐ ܕܢܝܠ، ܣܒܒ ܝܠܗ ܡܚ برية ܘܡܢܕܝܢ̈ܐ، ܦܐ ܝܠܗ ܡܗܝܪܐ ܠܗ ܓܘ ܒܢܝܬܐ ܕܐܢܐ ܐܡܪܚ ܢܘܪ̈ܢܝܐ ܝܢ الأهرامات. ܗܪ ܗܕܟ ܚܙܚ ܥܩܪܐ ܕܪܒܐ ܡܢ ܕܐܢܐ ܚܙܘܐ ܡܕܝܢܝ̈ܐ ܕܪܝ، ܝܥܢܝ ܐܕܝܘܡ ܐܘܐ ܛܘܘܪܐ ܕܝܘܚ ܐܕܝܘܡ ܡܛܝܐ ܠܗ، ܪܒܐ ܡܢܗ ܥܩܪ̈ܐ ܕܝܗ، جذور ܕܝܗ ܕܪܝ ܚܙܘܐ ܡܕܝܢܝ̈ܐ، ܝܥܢܝ الظاهرات الحضارية ܩܕܡܝ̈ܐ، ܡܢ ܥܝܕܐ ܡܣܦܝܢܘܝܬ̈ܐ ܘܐܣܟܝܡ̈ܐ ܡܢ ܕܘܒܪ̈ܐ ܠܕܪ̈ܐ قديمة. ܝܥܢܝ ܐܢܐ ܐܡܪܚ سلوك، ܝܢ العادات والتقاليد، ܝܢ أشكال ܪܒܐ ܐܕܝܘܡ ܕܘܙ ܚܝܚ ܓܘ ܕܐܘܐ، ܒܣ ܐܝܬܢ ܪܒܐ ܡܢܕܝܢ̈ܐ ܝܗܘܐ ܫܩܝܠܐ ܠܗ ܡܢ ܣܒܘ̈ܬܢ، ܝܢ ܡܢ ܒܒܘ̈ܬܢ، ܘܐܕܝܘܡ ܝܘܚ ܡܦܠܘܚܐ ܠܗ ܓܘ ܚܝܘܬܐ ܕܝܢ. ܗܪ ܗܕܟ ܚܕܟܡܐ ܡܢ ܕܐܢܐ ܚܙܘܐ ܡܕܝܢܝ̈ܐ ܬܠܚܝ ܝܢ ܬܠܩܝ ܒܢܝܚܘܬܐ ܠܦܘܫ ܫܘܚܠܦܐ ܕܟܢܘܫܝܐ ܒܪܢܫܝܐ. ܝܥܢܝ ܐܘܐ تطور ܕܝܠܗ ܗܘܝܐ ܠܢ ܓܘ مجتمع البشري، ܚܕܟܡܐ ܡܢܕܝܢ̈ܐ ܩܐ ܛܘܦܣܐ ܕܐܡܪܚ ܡܐܢ̈ܐ ܦܚܪ̈ܐ ܐܕܝܘܡ ܝܘܡܐ ܠܝܫ ܝܘܚ ܡܦܠܘܚܐ ܠܗ. ܠܝܫ ܝܘܚ ܡܦܠܘܚܐ ܠܗ. ܐܕܝܘܡ ܐܝܬܠܢ ܐܡܝ̈ܐ ܕأنواع ܡܨܝܚ ܡܬܪܨܚ ܡܐܢ̈ܐ ܘܡܢܕܝܢ̈ܐ، ܝܢ ܐܝܬܠܢ ܪܒܐ ܬܘܩܢ̈ܐ ܝܘܚ ܡܦܠܘܚܐ ܠܗ ܫܘܦ ܕܐܢܐ ܡܐܢ̈ܐ ܦܚܪ̈ܐ. ܘأكيد ܝܠܗ ܚܕ ܛܘܦܣܐ. ܗܪ ܗܕܟ ܐܢ ܐܬܚ ܚܙܚ، ܐܝܓܗ ܕܐܬܚ ܡܨܘܬܚ ܒܣ ܡܕܝܢܝܘܬܐ ܒܪܢܫܝܬܐ، ܠܐ ܒܪܝܐ ܫܩܠܚ ܓܘܗ ܕܝܗ لا صفة محلية ولا صفة وطنية ولا صفة قومية ولا صفة إقليمية. ܐܠܐ ܓܪܓ ܡܨܘܬܚ بشمولية، ܣܒܒ ܐܢܐ ܟܠܝܗܝ ܐܡܘ̈ܬܐ ܘܟܠܝܗܝ ܥܡ̈ܐ ܕܬܒܝܠ ܝܠܗ ܡܫܘܪܟܐ ܡܚܕܕܐ ܩܐ ܕܡܛܚ ܠܐܘܐ ܛܘܘܪܐ. ܝܥܢܝ ܠܝܬ ܚܕ ܐܬܪܐ ܟܠܗ ܐܘܐ ܛܘܘܪܐ ܕܝܘܚ ܡܛܝܐ ܐܠܗ ܐܕܝܘܡ ܝܠܗ ܒܓܢܗ ܕܝܥܒܕ ܠܗ. ܠܐ، ܝܠܗ ܡܪܢ، ܝܠܗ ܒܢܝܚܘܬܐ ܒܒܛܐ ܡܢ 7000، 8000 ܫܢ̈ܐ ܩܕܡ ܡܘܠܕܐ، ܘܢܝܚܐ ܢܝܚܐ ܗܠ ܐܝܓܗ ܕܡܨܐ ܠܢ ܡܛܚ ܠܐܟܐ ܠܐܘܐ ܛܘܘܪܐ ܕܝܘܚ ܓܘܗ ܐܕܝܘܡ ܝܘܡܐ. ܐܢ ܐܬܚ ܚܙܚ ܡܕܝܢܝܘܬܐ ܕܟܘܪܕܣܬܢ، ܦܝܫܐ ܚܫܝܒܬܐ ܚܕܐ ܡܢ ܡܕܝܢܝܘܬ̈ܐ ܥܬܝܩ̈ܐ، ܐܡܪܐ ܝܠܗ ܚܝܐ ܠܗ ܒܪܢܫܐ ܓܘ ܛܘܪ̈ܢܐ ܕܟܘܪܕܣܬܢ ܡܢ ܙܒܢ̈ܐ ܥܬܝܩ̈ܐ. ܩܕܡ 60000 ܫܢ̈ܐ ܝܠܗ ܚܝܐ ܠܐܟܐ، ܐܠܐ ܚܝܘܬܐ ܕܝܗ ܐܢ ܐܬܚ ܥܒܕܚ ܠܗ، ܥܒܕܚ ܚܕ ܦܘܚܡܐ ܒܝܠ ܚܝܘܬܢ ܐܕܝܘܡ ܘܚܝܘܬܐ ܕܒܪܢܫܐ ܓܘ ܟܘܪܕܣܬܢ ܩܕܡ 60000 ܫܢ̈ܐ، ܐܝܬ ܪܒܐ ܦܘܪܫܢܐ. ܣܒܒ ܗܘ ܝܗܘܐ ܒܪܢܫܐ ܚܝܘܬܐ ܕܝܗ ܝܗܘܐ ܫܪܘܝܬܐ، ܝܗܘܐ ܐܡܪܚ الحياة البدائية، ܚܝܐ ܗܘܐ ܓܘ ܓܦܦ̈ܐ، ܠܝܬ ܗܘܐ ܠܗ ܡܨܚ ܕܐܡܪܚ ܡܚܘܬܢ ܐܕܝܘܡ ܐܝܬܠܢ ܟܪܡܐ، ܝܢ ܐܝܬܠܢ ܒܘܣܬܢܐ ܕܐܙܠܚ ܐܠܗ، ܠܐ. ܐܠܐ ܡܫܪܐ ܗܘܐ، ܦܠܚ ܗܘܐ ܒܨܝܕܐ ܘܡܟܦܫܬܐ ܕܦܐܪ̈ܐ ܘܐܝܠܢ̈ܐ. ܐܕܝܘܡ ܒܠܟܐ ܗܘܐ ܗܘܐ ܠܐܟܐ ܓܘ ܕܗܘܟ، ܚܪܬܐ ܒܬܪ ܐܪܒܥܐ ܚܡܫܐ ܝܘܡܢ̈ܐ ܗܘܐ ܓܘ ܐܪܒܝܠ، ܚܪܬܐ ܗܘܐ ܗܘܐ ܓܘ ܟܪܟܘܟ، ܗܘܐ ܗܘܐ ܡܫܢܘܝܐ ܡܢ ܕܘܟܬܐ ܠܐܚܪܬܐ، ܛܝܬܐ ܠܐܝܟܠܐ ܠܬܘܪܣܝܐ ܕܝܗ، ܗܪ ܗܕܟ ܠܨܝܕܐ. ܚܪܬܐ ܒܬ ܐܡܪܐ ܝܠܗ ܒܪܢܫܐ 9000 ܫܢ̈ܐ ܩܕܡ ܡܘܠܕܐ، ܝܠܗ ܥܒܝܕܐ اكتشاف الزراعة. ܒܪܢܫܐ ܒܬܪ ܕܝܠܗ ܥܒܝܕܐ اكتشاف الزراعة، ܒܬܪ ܕܝܠܗ ܓܠܝܐ ܙܪܥܬܐ، ܚܝܘܬܐ ܕܝܗ ܝܠܗ ܡܫܘܚܠܦܬܐ. ܦܝܫܬܐ ܝܠܗ، ܝܥܢܝ ܒܪܢܫܐ السبب الرئيسي ܕܝܠܗ ܦܝܫܐ مستقر، ܕܝܠܗ ܦܝܫܐ ܫܠܝܐ، ܕܝܠܗ ܩܝܡܐ ܬܘ ܡܬܚܡܘܢܐ، ܝܗܘܐ ܓܠܝܬܐ ܙܪܥܬܐ. ܡܫܘܪܝܐ ܝܠܗ ܒܪܢܫܐ ܗܕܝ ܗܕܝ ܒܢܝܐ ܒܬܘ̈ܬܐ ܡܢ ܛܝܢܐ، ܚܪܬܐ ܥܒܝܕ ܠܗ ܡܢ ܟܐܦܐ. ܦܐܡܪܚ ܐܝܐ نواة ܕܐܢܐ ܡܢ ܒܬܘ̈ܬܐ ܙܪܥܬܢܝ̈ܐ ܝܠܗ ܫܘܪܝܬܐ ܒܬܪ ܕܝܠܗ ܒܪܢܫܐ ܓܠܝܐ ܠܙܪܥܬܐ. ܘܚܪܬܐ ܐܢܐ ܩܕܡܝܐ ܚܝܐ ܗܘܐ ܒܒܐ ܘܒܪܘܢܐ ܡܚܕܕܐ، ܝܢ عشيرة ܡܚܕܕܐ، ܘܚܪܬܐ ܝܠܗ ܪܘܝܚܐ ܗܕܝ ܗܕܝ ܦܝܫܐ ܝܠܗ ܡܬܘ̈ܬܐ ܙܪܥܬܢܝ̈ܐ، ܚܪܬܐ ܝܠܗ ܪܘܝܚܐ ܐܠܐ ܓܕ ܝܠܗ ܦܝܫܐ ܡܕܝܢܬܐ، ܘܐܕܝܘܡ ܐܝܬܠܗ ܡܕܝܢܬܐ ܩܐ ܛܘܦܣܐ ܡܐܟ Mexico City، ܛܘܟܝܘ، ܐܣܛܢܒܘܠ، ܕܚܝܝ ܩܘܪܒܐ ܕ20 ܡܠܝܘܢ̈ܐ ܐܢܫ̈ܐ ܓܘܗ. ܗܪ ܗܕܟ ܐܢ ܡܬܘ̈ܬܐ ܙܪܥܬܢܝ̈ܐ ܩܕܡܝ̈ܐ ܕܝܠܗ ܦܝܫܐ ܓܠܝܐ، ܝܗܘܐ ܗܘܐ ܡܕܝܢܬܐ، ܡܬܐ ܡܦܚܠܬܐ ܕܓܪܡܘ، ܩܘܪܒܐ ܡܢ ܟܡܟܡܠ ܓܘ ܣܠܝܡܢܝܐ، ܦܝܫܐ ܚܫܝܒܬܐ ܚܕܐ ܡܢ ܡܬܘ̈ܬܐ ܪܒܐ ܥܬܝܩ̈ܐ. ܐܠܐ ܐܕܝܘܡ ܐܢܐ ܒܨܘܝܐ ܚܙܝܐ ܝܠܗ ܚܕܐ ܡܬܐ ܝܠܗ ܒܘܫ ܥܬܝܩܬܐ ܡܢ ܩܪܝܬܐ، ܝܢ ܡܢ ܡܬܐ ܕܓܪܡܘ ܕܝܠܗ ܫܡܗ ܒܘܣܬܢ ܨܘܪ، ܕܝܠܗ ܓܘ منطقة الشهرزور ܘܚܠܒܓܐ، ܕܝܠܗ ܒܘܫ ܥܬܝܩܬܐ ܡܢ ܩܪܝܬܐ ܕܓܪܡܘ. ܗܪ ܗܕܟ ܒܪܢܫܐ ܐܝܬ ܗܘܐ ܠܗ ܡܢ ܡܬܘ̈ܬܐ ܙܪܥܬܢܝ̈ܐ ܓܘ ܕܐܝܐ ܦܢܝܬܐ ܕܝܢ ܝܗܘܐ ܗܘܐ ܡܬܐ ܕܢܡܪܝܟ، ܢܦܠܐ، ܬܝܡܢܐ ܕܦܝܕܝܐ، ܦܘܦܪܟܝܐ، ܕܗܘܟ، ܝܢ ܢܘܗܕܪܐ. ܘܒܪܢܫܐ ܩܕܡܝܐ ܓܘ ܟܘܪܕܣܬܢ ܡܘܕܝ ܦܠܚ ܗܘܐ، ܡܘܕܝ ܐܢ ܡܢܕܝܢ̈ܐ ܦܠܚ ܗܘܐ ܒܝܗ؟ ܩܝܡܐ ܙܪܥܬܐ ܕܦܪܕܐ، حبوب، ܡܚܛܐ، ܣܥܪ̈ܐ، ܛܠܘܚ̈ܐ، ܚܪܬܐ ܡܘܫܟܚܐ ܝܠܗ ܠܐܢܐ ܦܪ̈ܕܐ ܡܫܘܚܪܢܐ، ܝܢ ܐܡܪܚ الحبوب المتفحمة، ܐܟܐ ܓܘ ܩܪܝܬܐ ܕܓܪܡܘ. ܗܪ ܗܕܟ ܡܫܘܪܝܐ ܝܠܗ ܒܢܝܐ ܒܬ̈ܐ ܕܝܗ ܡܢ ܛܝܢܐ ܘܡܢ ܟܐܦܐ. ܚܪܬܐ ܐܬܝܐ ܝܠܗ ܡܘܬܝܐ ܝܠܗ ܚܕܟܡܐ ܚܝܘܬ̈ܐ، ܥܒܝܕܐ ܠܗ ܚܝܘܬ̈ܐ ܫܝܢܝ̈ܐ، ܝܢ ܐܡܪܚ الحيوانات الأليفة، ܡܐܟ ܥܘܢ̈ܐ ܘܡܐܟ ܥܙ̈ܐ ܘܡܐܟ ܬܘܪ̈ܬܐ. ܘܒܪܢܫܐ ܗܝܕܝ ܗܝܕܝ ܡܫܘܪܝܐ ܝܠܗ ܡܛܘܪܐ ܐܢܐ ܡܐܢ̈ܐ ܕܝܗ، ܐܢܐ ܬܘܩܢ̈ܐ ܕܝܗ، ܐܝܢܐ ܗܘܐ ܙܪܥܬܢܝܐ ܝܢ ܒܝܬܝܐ. ܩܕ ܘܣܝܢܐ ܚܙܚ ܡܫܩܠܐ ܩܕܡܝܐ ܡܢ ܨܢܘܥܬܐ ܝܗܘܐ ܐܡܪܝ ܗܘܐ ܠܗ ܨܢܘܥܬܐ ܒܝܬܝܬܐ، ܝܥܢܝ ܝܗܘܐ ܓܘ ܒܝܬܐ ܩܝܡܝ ܗܘܐ ܡܬܪܣܝ ܗܘܐ ܠܗ ܐܢܐ ܟܠܝܗܝ ܬܘܩܢ̈ܐ ܕܝܗ. ܚܪܬܐ ܡܘܦܠܚܐ ܝܠܗ ܟܐܦܐ، ܛܝܢܐ، ܓܪ̈ܡܐ ܘܩܝܪܐ ܘܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܚܪܬܐ ܒܪܢܫܐ ܝܠܗ ܡܨܝܐ ܩܕ ܥܒܕ ܨܢܘܥܬܐ ܕܐܢܐ ܐܡܪܚ ܡܐܢ̈ܐ ܦܚܪ̈ܝܐ، ܘܐܢܐ ܡܐܢ̈ܐ الأدوات الفخارية، ܘܗܪ ܗܕܟ ܝܗܘܐ ܡܦܠܚ ܗܘܐ ܣܩܪܐ ܒܥܙܠܐ ܘܡܢܕܝܢ̈ܐ ܦܚܪ̈ܝܐ. ܚܪܬܐ ܐܝܐ ܥܒܝܪܐ ܝܠܗ ܒܪܢܫܐ ܓܘ ܕܐܝܐ ܐܡܪܚ ܡܫܩܠܐ ܛܘܘܪܐ ܝܢ زمن صناعة الفخار. ܗܪ ܗܕܟ ܐܝܢܐ ܚܙܚ ܐܦ ܒܟܬܐ، ܐܦ ܢܫ̈ܐ، ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܕܐܘܐ ܛܘܘܪܐ ܕܥܕܢܐ ܕܝܗ ܕܙܪܥܬܐ. ܕܘܙ ܓܒܪ̈ܐ ܐܙܠܝ ܗܘܘ ܦܠܚܝ ܗܘܘ ܓܘ ܚܩܠܐ، ܐܠܐ ܒܟܬܐ ܩܡܐ ܗܘܐ ܗܡܫܐ ܦܘܠܚܢܐ ܒܝܬܝܐ ܡܢ ܒܫܠܬܐ، ܡܢ ܬܡܙܬܐ، ܗܪ ܗܕܟ ܩܝܡܐ ܗܘܐ ܥܒܕܐ ܬܪܒܝܬܐ ܕܫܒܪ̈ܐ. ܘܐܡܝܪܢ ܓܒܪܐ ܝܗܘܐ ܡܫܬܐܠܢܐ ܩܕ ܐܙܠ ܓܘ ܚܩܠܐ ܦܠܚ، ܚܙܕ، ܚܦܪ، ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܦܠܚ ܠܗ ܒܪܢܫܐ ܓܘ ܙܪܥܬܐ. ܗܪ ܗܕܟ ܐܝܢܐ ܐܬܚ ܚܙܚ ܫܘܪܝܐ ܕܚܝܘܬܐ ܕܒܪܢܫܐ، ܠܝܬ ܗܘܐ ܒܪܢܫܐ ܫܠܐ ܗܘܐ ܓܠܝܐ ܙܘܙ̈ܐ، ܠܐ ܗܘܐ ܓܠܝܐ ܙܘܙ̈ܐ. ܐܠܐ ܬܓܪܘܬܐ ܕܐܟܝ ܦܝܫܐ ܥܒܝܕܬܐ، ܦܝܫܐ ܥܒܝܕܬܐ ܕܟܡܝܘܬܐ ܡܢ ܣܥܪ̈ܐ ܐܘ ܕܟܡܝܘܬܐ ܡܢ ܥܡܪܐ. ܝܥܢܝ ܒܪܢܫܐ ܐܝܓܗ ܕܒܥܝܬ ܥܒܕ ܗܘܐ تبادل تجاري، ܡܘܕܝ ܡܦܠܚ ܗܘܐ ܫܒܘܩ ܙܘܙ̈ܐ؟ ܡܦܠܚ ܗܘܐ ܣܥܪ̈ܐ ܐܘ ܥܡܪܐ. ܘܙܘܙ̈ܐ ܦܝܫܐ ܝܠܗ ܡܘܦܠܚܐ ܠܓܗܐ ܩܕܡܝܬܐ، ܕܪܐ ܫܬܝܬܝܐ ܩܡ ܡܘܠܕܐ. ܕܪܐ ܫܬܝܬܝܐ ܩܡ ܡܘܠܕܐ ܒܪܢܫܐ ܡܘܦܠܚ ܠܗ ܙܘܙ̈ܐ ܠܓܗܐ ܩܕܡܝܬܐ. ܘܗܪ ܗܕܟ ܐܝܢܐ ܐܬܚ ܚܙܚ ܗܘ ܩܕܡܝܐ ܕܝܠܗ ܡܘܦܠܚܐ ܙܘܙ̈ܐ ܝܗܘܐ ܡܠܟܐ ܓܪܣܘܣ ܝܢ ܩܪܘܢ، ܝܗܘܐ ܚܕ ܡܢ ܡܠܟ̈ܐ ܕܡܠܟܘܬܐ ܕܠܝܕܝܐ ܓܘ ܬܘܪܟܝܐ ܐܣܝܐ ܙܥܘܪܬܐ. ܡܨܝܐ ܝܠܗ ܡܛܪܣ ܙܘܙ̈ܐ ܡܢ ܣܐܡܐ ܘܡܢ ܕܗܒܐ، ܘܚܪܬܐ ܐܢܐ ܙܘܙ̈ܐ ܝܠܗ ܦܪܝܣܐ ܓܘ ܦܢܝ̈ܬܐ ܐܚܪ̈ܢܐ ܡܢ ܬܒܝܠ. ܐܢܐ ܙܘܙ̈ܐ ܝܠܗ ܦܪܝܣܐ ܓܘ ܦܢܝ̈ܬܐ ܐܚܪ̈ܢܐ ܡܢ ܬܒܝܠ. ܐܝܢܐ ܐܬܚ ܚܙܚ ܐܟܐ ܩܐ ܛܘܦܣܐ ܐܢܐ ܝܠܘܦܢ ܝܢ ܐܚܢܝ ܟܠ ܚܕ ܡܢܢ ܒܩܪ ܚܕ ܫܘܐܠܐ ܩܐ ܓܢܗ ܕܝܗ، ܕܐܡܪ ܬܐ ܡܘܕܝ ܙܪܥܬܐ ܝܠܗ ܓܠܝܬܐ ܓܘ برية ܕܟܘܪܕܣܬܢ ܩܡ ܐܡܪܚ مناطق ܝܢ ܫܪܟܐ ܕܦܢܝ̈ܬܐ ܕܬܒܝܠ. ܐܝܢܐ ܐܬܚ ܚܙܚ ܦܘܢܝܐ ܝܠܗ ܐܝܟܢܝܘܬܐ ܡܚܕܘܪܝܐ ܐܟܐ ܐܡܪܚ الأحوال المناخية ܝܢ الأحوال البيئية ܐܟܐ ܝܠܗ ܚܫܝܚܐ، ܩܕ ܥܦܪܐ ܕܝܢ ܝܠܗ ܚܕ ܥܦܪܐ ܫܡܝܢܐ، ܐܝܬܠܢ ܡܝܐ، ܢܗܪ̈ܐ، ܘܗܪ ܗܕܟ ܝܕܥܚ ܝܠܗ ܐܝܐ ܦܢܝܬܐ ܕܝܢ ܝܠܗ ܦܢܝܬܐ ܛܘܪܝܬܐ، ܐܬܐ ܓܘܗ ܡܛܪ̈ܐ ܘܬܠܓܐ، ܐܢܐ ܟܠܗ ܝܠܗ ܡܥܒܕܐ ܝܗܘܐ ܚܕܟܡܐ ܥܒܘܕ̈ܐ ܡܗܝܪ̈ܢܐ ܓܘ ܪܘܝܬܐ ܕܙܪܥܬܐ ܓܘ ܟܘܪܕܣܬܢ ܘܩܕܡ ܦܢܝ̈ܬܐ ܐܚܪ̈ܢܐ. ܗܪ ܗܕܟ ܒܪܢܫܐ ܡܫܘܪܝܐ ܝܠܗ ܟܦܘܫܐ ܐܢܐ حبوب، ܐܢܐ ܦܪ̈ܕܐ ܩܕ ܐܟܠ ܗܘܐ ܠܗ. ܐܝܓܗ ܕܐܙܠ ܗܘܐ ܡܟܦܘܫ ܠܗ ܩܝܡܐ ܠܨܠܝܐ ܠܐܪܥܐ، ܝܥܢܝ ܨܠܝܐ ܠܐܪܥܐ ܚܕ ܣܗܡܐ ܡܢܗ ܫܢܬܐ ܕܒܬܪܐ ܘܒܬܪܐ ܝܠܗ ܦܠܝܛܐ. ܩܐ ܛܘܦܣܐ ܕܝܘܡܐ ܐܝܬܠܢ ܡܢ ܕܐܢܐ ܐܝܠܢ̈ܐ ܚܙܝܬ ܠܗ، ܝܥܢܝ ܡܨܚ ܐܡܪܚ ܙܪܝܥܐ ܕܟܡܝܘܬܐ ܒܨܝܪܬܐ ܡܢܗ ܒܬܪ ܟܡܐ ܫܢ̈ܐ ܙܝܕܝ ܪܒܐ ܝܠܗ ܐܝܠܢܐ ܕܐܡܪܚ ܕܣܡܘܩ. ܚܙܝܬ ܠܗ ܙܪܥܬ ܠܘܟ ܬܪܝ ܐܝܠܢ̈ܐ ܬܠܬܐ، ܒܠܟܐ ܒܬܪ ܚܕ ܚܡܫܐ ܫܢ̈ܐ ܦܝܫܝ ܚܕ 40، 50 ܐܝܠܢ̈ܐ، ܣܒܒ ܐܝܓܗ ܕܨܠܐ ܡܢ ܕܐܢܐ ܣܡܘܩ̈ܐ ܐܢܫܐ ܒܥܕܢܐ ܕܛܦܬܐ ܕܝܗ ܙܝܕ ܡܢܝܢܐ ܕܝܗ. ܗܪ ܗܕܟ ܐܟܐ ܐܡܪܐ ܝܠܗ ܦܝܫܐ ܚܫܝܒܬܐ ܐܬܐ ܝܠܗ ܩܕܡܝܬܐ ܓܠܐ ܠܗ ܠܐܗܐ ܥܡܠܝܬܐ، ܝܥܢܝ مقصد ܕܝܢ ܝܠܗ ܠܥܡܠܝܬܐ ܕܪܘܝܬܐ، ܣܒܒ ܐܝ ܐܝܓܗ ܕܡܝܬܐ ܗܘܐ ܠܗ ܓܒܪܐ ܕܝܗ ܐܢܐ ܦܪ̈ܕܐ ܠܒܝܬܐ، ܘܐܝܓܗ ܕܩܡܐ ܗܘܐ ܓܪܣܬܐ ܕܐܢܐ ܦܪ̈ܕܐ ܘܡܬܡܣܬܝ، ܢܦܠ ܗܘܐ ܚܕ ܣܗܡܐ ܡܢܗ ܠܬܡܐ ܠܐܪܥܐ ܘܪܘܝܐ ܗܘܐ. ܘܐܘܐ ܡܢܕܝ ܝܠܗ ܡܥܒܕܐ ܩܕ ܐܦ ܐܬܐ ܝܢ ܒܟܬܐ ܝܢ ܢܫ̈ܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܪܘܝܬܐ ܕܙܪܥܬܐ. ܗܪ ܗܕܟ ܐܝܢܐ ܐܬܚ ܚܙܚ ܚܕ ܫܘܐܠܐ ܚܕ ܐܡܪܚ ܬܐ ܡܘܕܝ ܡܨܚ ܡܚܫܒܢܚ ܡܗܕܝܢܘܬܐ ܠܙܪܥܬܐ ܒܩܘܡܐ ܙܪܥܬܢܝܐ ܐܘ ܩܘܠܒܐ ܙܪܥܬܢܝܐ. ܝܥܢܝ ܒܪܢܫܐ ܐܝܓܗ ܕܝܠܗ ܓܠܝܐ ܠܙܪܥܬܐ ܝܢ ܥܒܕܐ اكتشاف ܠܙܪܥܬܐ ܝܢ ܐܡܪܚ اهتداء الزراعة ܦܝܫܐ ܚܫܝܒܬܐ ܒܚܕܐ ثورة زراعية ܐܘ انقلاب زراعي. ܡܘܕܝ ܝܠܗ ܣܒܒ؟ ܕܐܬܚ ܚܙܚ ܦܘܢܝܐ ܕܐܡܪܐ ܝܠܗ ܡܗܕܝܢܘܬܐ ܕܙܪܥܬܐ ܝܠܗ ܡܫܘܚܠܦܬܐ ܠܗ ܐܡܪܚ نطاق الحياة البشرية. ܐܡܝܪܢ ܬܡܗܐ ܩܕ ܒܪܢܫܐ ܝܠܗ ܦܝܫܐ ܫܠܝܐ ܒܬܪ ܕܝܠܗ ܓܠܝܐ ܠܙܪܥܬܐ، ܗܪ ܗܕܟ ܒܪܢܫܐ ܡܨܝܐ ܝܠܗ ܕܝܬܒ، ܡܨܝܐ ܝܠܗ ܙܪܥ، ܡܨܝܐ ܝܠܗ ܕܩܢܐ ܚܝܘܬܐ، ܘܗܪ ܗܕܟ ܒܪܢܫܐ ܐܡܝܪܢ ܒܬܪ ܕܝܠܗ ܓܠܝܐ ܠܙܪܥܬܐ ܝܠܗ ܦܝܫܐ ܐܣܝܪܐ ܒܐܪܥܐ، ܝܠܗ ܦܝܫܐ ܐܣܝܪܐ ܒܐܪܥܐ، ܩܝܡܐ ܝܠܗ ܒܢܝܐ ܡܬܘܬܐ، ܘܐܢܐ ܪܘܝܚܐ ܝܠܗ بمرور الزمن، ܡܐܟ ܕܐܡܝܪܘܢ. ܗܪ ܗܕܟ ܐܡܪܐ ܝܠܗ ܘܒܪܐ ܠܗ ܡܕܝܢܬܐ ܘܬܪܝܣ ܠܗ ܐܣܘܪ̈ܐ ܟܢܘܫܝ̈ܐ ܙܥܒܪܗ ܒܪܢܫܐ ܚܝܘܬܐ ܡܕܝܢܝܘܬܐ. ܝܥܢܝ ܒܬܪ ܡܢ ܐܢܐ ܡܬܘܬܐ ܕܝܠܗ ܪܘܝܚܐ ܦܝܫܐ ܝܠܗ ܡܕܝܢܬܐ ܘܫܒܝܩܐ ܝܠܗ ܩܕ ܐܢܐ ܡܕܝܢܬܐ ܪܘܚܝ ܘܡܛܘܪܢܝ ܝܘܡܐ ܒܬܪ ܐܚܪܢܐ. ܐܟܐ ܐܝܬܠܢ، ܐܡܪܐ ܝܠܗ، ܣܘܟܠܐ ܐܚܪܢܐ ܦܝܫܠܗ ܙܪܥܬܐ ܩܕܝܠܐ ܩܐ ܒܢܝܬܐ ܕܡܕܝܢܝܘܬܐ. ܫܘܚܠܦ ܠܗ ܠܡܓܪܝܐ ܕܚܝܘܬܐ ܕܒܪܢܫܐ. ܝܥܢܝ زراعة ܕܝܘ ܝܘܡܐ ܡܨܚ ܚܫܒܚ ܠܗ ܝܠܗ ܡܐܟ ܚܕ ܩܕܝܠܐ ܝܢ ܡܐܟ ܚܕ مفتاح ܩܐ بناء ܕܐܢܐ حضارات. ܝܠܗ ܡܫܘܚܠܦܬܐ ܠܗ ܐܡܝܪܢ مجرى الحياة الإنسان، ܡܢ ܒܪܢܫܐ ܚܝܘܬܐ ܠܐ ܫܠܝܬܐ، ܒܪܢܫܐ ܝܘܡܝܐ ܕܐ ܕܘܟܬܐ، ܝܠܗ ܦܝܫܐ ܚܕ ܒܪܢܫܐ ܫܠܝܐ ܐܣܝܪܐ ܒܐܪܥܬܐ ܕܝܗ. ܐܝܢܐ ܐܬܚ ܚܙܚ ܐܝܬܠܢ ܚܕܟܡܐ ܡܬܘܬܐ ܙܪܥܬܢܝ̈ܐ ܝܠܗ ܦܪܝܣܐ ܫܩܠܚ ܛܘܦܣܐ ܡܢܗ، ܩܐ ܛܘܦܣܐ ܨܘܒܐ ܕܬܝܡܢܐ ܕܟܘܪܕܣܬܢ ܐܝܟ ܡܬܐ ܕܚܣܘܢܐ ܡܬܝܡܢܐ ܡܕܝܢܬܐ ܕܢܝܢܘܐ. ܝܥܢܝ ܓܘ ܬܝܡܢܐ ܕܟܘܪܕܣܬܢ ܡܨܘܬܐ ܝܠܗ ܐܟܐ ܬܝܡܢܐ ܕܟܘܪܕܣܬܢ ܡܥܢܝܐ ܕܝܗ ܝܠܗ ܟܘܪܕܣܬܢ ܕܝܢ ܬܝܡܢܝܬܐ ܝܢ كردستان العراق، ܐܝܟ ܕܐܝܐ ܡܬܐ ܕܚܣܘܢܐ ܕܢܦܠܐ جنوب مدينة ܕܡܘܨܠ. ܗܪ ܗܕܟ ܐܝܬܠܢ ܐܝܐ ܡܬܐ ܕܫܡܫܪܐ ܕܓܘ ܕܫܬܐ ܕܪܢܝܐ، سهل رانية، ܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ. ܗܪ ܗܕܟ ܐܝܬ ܗܘܐ ܠܢ ܘܡܬܐ ܕܬܠܐ ܨܘܢ قرب سامراء، سامراء شمال بغداد. ܗܪ ܗܕܟ ܐܝܬܢ ܟܘܚܐ ܡܡܐ قرب ܕܡܢܕܠܝ، ܘܐܢܐ ܝܗܘܐ ܐܢ ܡܬܘܬܐ ܡܨܚ ܕܐܡܪܚ ܙܪܥܬܢܝ̈ܐ ܕܝܠܗ ܦܝܫܐ ܓܠܝܬܐ ܓܘܗ ܙܪܥܬܐ، ܫܒܘܩ ܡܢ ܐܢܐ ܬܪܬܝ ܡܬܘܬܐ ܕܓܪܡܘ ܘܢܡܪܝܟ ܕܚܝܪܝ ܠܢ ܩܡ ܕܐܢܝ. ܗܪ ܗܕܟ ܡܬܚܐ ܕ1000 ܫܬܝܬܝܐ ܩܡ ܡܘܠܕܐ، ܐܡܪܐ ܝܠܗ 6000 ܫܢ̈ܐ ܩܡ ܡܘܠܕܐ ܡܘܫܟܚܐ ܝܠܗ ܠܚܕܟܡܐ ܡܬܘܬܐ ܙܪܥܬܢܝ̈ܐ ܓܘ ܡܥܪܒܐ ܕܟܘܪܕܣܬܢ. ܡܘܫܟܚܐ ܝܠܗ ܚܕܟܡܐ ܡܬܘܬܐ ܙܪܥܬܢܝ̈ܐ ܓܘ ܡܥܪܒܐ ܕܟܘܪܕܣܬܢ، ܐܝܟ ܡܥܪܒܐ ܕܟܘܪܕܣܬܢ مقصد ܕܝܗ ܝܠܗ كردستان ܐܡܪܚ ܕܣܘܪܝܐ، ܐܝܟ تل حلف ܥܠ ܢܗܪܐ ܕܚܒܘܪ ܓܘ ܣܘܪܝܐ. ܗܪ ܗܕܟ ܐܟܐ ܝܠܗ ܕܟܪܐ ܡܕܝܢܬܐ ܕܐܪܝܚܐ. ܡܕܝܢܬܐ ܕܐܪܝܚܐ ܝܠܗ ܡܕܝܢܬܐ ܕܢܦܠܐ ܓܘ ܡܘܨܠ ܝܢ ܢܝܢܘܐ، ܝܠܗ ܩܘܪܒܐ ܡܢ ܢܝܢܘܐ. ܘܗܪ ܗܕܟ ܐܝܬܢ ܘܬܦܐ ܣܪܒ ܩܘܪܒܐ ܡܢ ܟܪܡܢܫܐܗ. ܐܝܬܢ ܐܝܐ ܡܬܐ ܕܬܦܐ ܣܪܒ ܩܘܪܒܐ ܡܢ ܟܪܡܢܫܐܗ، ܐܝܐ ܠܐ ܝܠܗ ܒܡܥܪܒܐ ܕܟܘܪܕܣܬܢ. ܟܪܡܢܫܐܗ ܝܠܗ ܚܕܐ ܡܢ ܡܬܘܬܐ ܝܢ ܡܢ ܡܕܝܢܬܐ ܕܐܝܪܢ. ܝܥܢܝ ܐܟܐ ܓܪܓ ܐܡܪܚ ܘܬܦܐ ܣܪܒ ܩܘܪܒܐ ܡܢ ܟܪܡܢܫܐܗ ܒܡܕܢܚܐ ܕܟܘܪܕܣܬܢ، ܣܒܒ ܐܝܪܢ ܝܠܗ ܟܘܪܕܣܬܢ ܡܕܢܚܝܬܐ. ܚܪܬܐ ܐܢ ܐܬܚ ܚܙܚ ܐܝܬܠܢ ܐܟܐ ܚܙܚ ܡܘܕܝ ܝܗܘܐ ܡܥܒܕܢܘܬܐ ܦܪܣܬܐ ܕܡܬܘܬܐ ܙܪܥܬܢܝ̈ܐ ܓܘ ܛܘܪܐ ܡܕܝܢܝܐ. ܝܥܢܝ ܐܘ ܛܘܪܐ ܡܕܝܢܝܐ ܕܐܕܝܘܡ ܕܝܘܚ ܡܛܝܐ ܓܘܗ. ܡܘܕܝ ܝܗܘܐ تأثير ܦܪܣܬܐ ܕܐܢܐ ܡܬܘܬܐ ܙܪܥܬܢܝ̈ܐ؟ ܐܝܬܠܢ ܐܟܐ ܚܦܪܬܐ ܕܩܢܝܐ ܕܫܩܝܐ، ܝܥܢܝ ܐܡܪܚ ܚܦܪܬܐ ܕܐܢܐ ܐܡܪܚ قنوات الري، ܐܡܪܐ ܝܠܗ ܡܘܫܟܚܐ ܝܠܗ ܓܘ ܟܘܚܐ ܡܡܐ على شبكة ܡܢܝܗܝ، ܝܥܢܝ ܚܙܝܐ ܝܬܘܢ ܒܣܒܒ ܙܪܥܬܐ ܒܪܢܫܐ ܡܫܘܪܝܐ ܝܠܗ ܦܬܝܚܐ ܝܠܗ، ܝܢ ܚܦܝܪܐ ܝܠܗ ܐܢܐ ܩܢܝܐ ܕܫܩܝܐ. ܘܗܪ ܗܕܟ ܐܡܪܐ ܝܠܗ ܒܬܪ ܒܪܢܫܐ ܕܝܠܗ ܦܝܫܐ ܫܠܝܐ، ܗܘܝܐ ܝܠܗ ܚܕ ܐܡܪܚ نوعا من العبادة ܟܣ ܒܪܢܫܐ، ܗܘܝܐ ܝܠܗ ܒܪܢܫܐ، ܝܥܢܝ ܒܬܪ ܕܝܠܗ ܚܝܘܬܐ ܕܝܗ ܦܝܫܐ ܫܠܝܬܐ، ܪܓܫܐ ܝܠܗ ܩܕ ܐܝܬ، ܬܚܡܘܢܐ ܝܠܗ ܩܕ ܐܝܐ ܒܪܝܬܐ ܕܝܢ ܐܝܬܠܢ ܚܕ ܒܪܘܝܐ ܝܠܗ ܒܪܝܐ ܠܗ، ܡܫܘܪܝܐ ܠܗ، ܗܘܝܐ ܠܗ أنواع من العبادات. ܝܥܢܝ ܗܘ ܝܠܗ ܚܕ، ܡܨܚ ܕܐܡܪܚ ܚܕ ܡܠܘܐܐ ܝܠܗ ܦܪܝܫܐ ܒܓܢܗ، ܒܥܝܐ ܠܢ ܠܥܕܢܐ ܪܒܐ ܝܪܝܟܬܐ ܐܢ ܡܨܘܬܚ ܒܣܐ ܕܝܗ. ܗܪ ܗܕܟ ܡܬܚܐ ܕܥܩܘܬܐ ܥܬܝܩܝܐ ܐܡܪܐ ܝܠܗ ܚܙܝܐ ܝܠܗ على ܚܕܟܡܐ، ܐܡܪܚ، أصنام طينية ܛܦܣܢܝ ܠܐܠܗܐ ܐܕܡ. ܝܥܢܝ ܝܗܘܐ ܡܕܡܘܝܐ، ܡܕܡܝ ܗܘܐ ܠܗ ܐܢܐ أصنام الطينية ܕܝܠܗ ܚܙܝܐ ܠܗ ܠܐܠܗܐ ܐܕܡ ܓܘ ܡܕܝܢܬܐ ܕܓܪܡܘ. ܗܪ ܗܕܟ ܡܘܫܟܚܐ ܝܠܗ ܥܠ ܚܕܟܡܐ ܬܘܩܢ̈ܐ ܡܦܠܚܝ ܗܘܘ ܠܗ ܒܟܬܬ̈ܐ ܩܐ ܐܡܪܚ ܠܗ تجميل، ܝܢ ܐܡܪܚ ܠܗ ܩܐ تجميل ܝܢ ܣܩܠܬܐ ܕܓܢܐ. ܝܗܘܐ ܡܢ ܡܘܕܝ ܝܢ مواد تجميل؟ ܠܐ ܗܘܐ ܡܐܝܟ مكياج ܕܐܕܝܘܡ، ܐܠܐ ܝܗܘܐ ܡܢ ܟܐܦ̈ܐ ܘܡܢ ܓܪ̈ܡܐ ܕܚܝܘܬ̈ܐ. ܗܪ ܗܕܟ ܡܘܦܠܚܐ ܝܠܗ ܒܪܢܫܐ ܚܦܪ̈ܐ ܒܫܘܠܡܐ ܕܐܠܦܐ ܫܬܝܬܐ ܩܐ ܡܘܠܕܐ. ܝܥܢܝ ܒܫܘܠܡܐ ܕܐܠܦܐ ܫܬܝܬܐ ܩܐ ܡܘܠܕܐ ܒܪܢܫܐ ܡܘܪܐ ܝܠܗ ܚܦܪ̈ܐ ܓܘ ܡܬܪܨܬܐ ܕܐܢܐ ܬܘܩܢ̈ܐ ܚܦܪ̈ܝܐ ܕܝܗ ܐܟܐ ܓܘ ܬܠ ܚܠܦ ܘܬܦܐ ܓܘܪܐ. ܗܪ ܗܕܟ ܒܪܢܫܐ ܗܘܝܐ ܝܠܗ ܚܕ ܡܢܕܝ ܪܒܐ ܡܬܛܘܪܢܐ ܝܗܘܐ ܡܘ ܩܝܡܐ ܝܠܗ ܡܬܪܘܣܐ ܐܢܐ ܐܡܪܚ ܠܗ الأختام الأسطوانية ܝܢ ܚܬܡ̈ܐ ܐܣܛܘܢܝ̈ܐ ܒܫܘܠܡܐ ܕܙܒܢܐ ܟܐܦܝܐ. ܣܒܒ ܒܪܢܫܐ ܩܝܡܐ ܝܠܗ ܗܘܝܐ ܝܠܗ ܛܘܪܐ ܦܡܬܘܪܣܐ ܝܠܗ ܐܢܐ أختام، ܩܕ ܡܘ، ܩܕ ܟܠ ܡܠܟܐ ܝܢ ܟܠ ܡܠܟܘܬܐ ܗܘܐ ܗܘܐ ܠܗ ܐܘ ܚܬܡ ܦܪܝܫܐ ܓܢܐ ܕܝܗ ܩܕ ܙܕܥܝܐ ܗܘܐ ܡܢ ܕܐܢܐ ܐܡܪܚ ܠܗ عمليات ܙܝܦܢܘܬܐ ܝܢ عمليات التزوير. ܘܗܪ ܗܕܟ ܦܝܫܐ ܝܠܗ ܒܢܝܐ ܪܒܐ ܒܣܓܕܬܐ ܒܬܝܡܢܐ ܕܥܝܪܩ ܘܓܘ ܬܦܐ ܓܘܪܐ. ܚܪܬܐ ܒܪܢܫܐ ܗܕܝ ܗܕܝ ܝܠܗ ܡܛܝܐ ܝܠܗ ܒܪܢܫܐ ܠܐܝܐ ܟܬܒܬܐ ܣܘܪܬܢܝܬܐ ܒܬܝܡܢܐ ܕܥܝܪܩ ܡܬܚܐ ܕ3000 ܫܢ̈ܐ ܩܕܡ ܡܘܠܕܐ. ܝܥܢܝ ܒܪܢܫܐ ܝܠܗ ܡܛܝܐ ܠܟܬܒܬܐ ܣܘܪܬܢܝܬܐ، ܩܕ ܒܪܢܫܐ ܐܡܝܪܚ ܟܬܒܬܐ ܣܘܪܬܢܝܬܐ ܚܪܬܐ ܕܐܬܚ ܡܨܘܬܚ ܒܣ ܕܝܗ ܠܝܬ ܗܘܐ ܠܢ ܐܬܘܬ̈ܐ ܡܐܝܟ ܐܕܝܘܡ ܕܝܘܚ ܟܬܒܐ ܠܗ، ܐܠܐ ܩܐ ܛܘܦܣܐ ܒܥܝܚ ܕܐܡܪܚ ܒܥܝ ܟܬܒܐ ܢܘܢܐ، ܪܣܡ ܗܘܐ ܫܟܠܐ ܕܢܘܢܐ، ܝܢ ܒܥܝ ܟܬܒܐ ܒܪܢܫܐ ܪܣܡ ܗܘܐ ܫܟܠܐ ܕܒܪܢܫܐ. وأكيد ܐܝܬ ܗܘܐ ܠܗ ܪܒܐ ܩܛܪ̈ܐ ܝܢ ܪܒܐ مشاكل ܚܪܬܐ ܕܐܬܚ ܒܥܕܢܐ ܕܝܗ ܡܨܘܬܚ ܒܣ. ܕܐܬܚ ܚܙܚ ܫܟܝܢܐ ܕܟܘܪܕܣܬܢ. ܕܐܬܚ ܚܙܚ ܫܟܝܢܐ ܕܟܘܪܕܣܬܢ، ܡܙܠܗ ܟܬܒܝܬ̈ܐ ܫܘܡܪܝܐ ܘܐܟܕܝܐ ܕ1300 ܩܕܡ ܡܘܠܕܐ، ܫܟܝܢܐ ܥܬܝܩܐ ܕܟܘܪܕܣܬܢ. ܝܥܢܝ ܐܢ ܐܬܚ ܚܙܚ ܡܪܐ ܝܠܗ ܟܬܒܝܬ̈ܐ ܕالسومريين والأكديين ܡܨܘܬܐ ܝܠܗ ܩܕ ܐܝܬ ܗܘܐ ܫܟܝܢܐ، ܐܝܬ ܗܘܐ ܐܢܫ̈ܐ ܚܝܝ ܗܘܘ ܓܘ ܟܘܪܕܣܬܢ، ܘܐܘܐ ܐܢܐ ܫܟܝܢܐ ܡܘܕܝ ܝܗܘܐ ܦܝܫܐ ܩܪܝܐ؟ ܦܝܫܐ ܩܪܝܐ ܣܘܒܪܬܝܐ، ܣܒܒ ܚܝܝ ܗܘܘ ܓܘ ܕܐܘܐ ܐܬܪܐ ܕܣܘܒܪܬܘ. ܗܪ ܗܕܟ ܐܝܬ ܗܘܐ ܠܢ ܠܘܠܘܒܝܐ ܘܐܝܬ ܗܘܐ ܠܢ ܟܘܬܝܐ، ܘܗܪ ܗܕܟ ܐܝܬ ܗܘܐ ܠܢ ܚܘܪܝܐ ܘܐܝܬ ܗܘܐ ܠܢ ܟܫܝܐ ܘܐܝܬ ܗܘܐ ܠܢ ܡܝܬܢܝܐ. ܐܢܐ ܕܝܗܘܐ ܚܕܟܡܐ ܒܘܫ ܚܕܬܐ، ܝܥܢܝ ܝܗܘܐ ܐܢܐ ܝܠܗ 1000 ܩܕܡܝܐ ܩܕܡ ܡܘܠܕܐ. ܗܪ ܗܕܟ ܪܡܙ ܠܗ ܟܬܒܝܬ̈ܐ ܒܒܠܝܐ ܘܐܫܘܪܝܐ، ܠܘܪܪܬܝܐ ܘܡܝܕܝܐ ܘܡܢܝܐ ܘܣܟܪܬܝܐ. ܚܪܬܐ ܕܐܬܚ ܡܨܘܬܚ ܗܕܝ ܗܕܝ ܒܣܝ. ܐܢ ܐܬܚ ܚܙܚ ܠܐܟܐ، ܡܪܐ ܝܠܗ ܡܘܕܟܪܗ، ܐܟܐ، ܡܪܐ ܝܠܗ ܡܘܕܟܪܗ ܟܬܘܒܐ ܕܬܫܥܝܬܐ ܐܓܪܝܩܝܐ ܙܝܢܦܘܢ، ܝܥܢܝ ܙܝܢܦܘܢ ܓܘ ܟܬܒܐ ܕܝܗ ܕܝܠܗ ܫܡܗ ܐܢܒܣܝܣ، ܝܢ ܨܘܒ ܓܪܒܝܐ، ܡܪܐ ܝܠܗ ܦܝܫܐ ܝܠܗ ܕܟܝܪܐ ܫܡܐ ܕܩܘܪܕܝܐ ܓܘ ܕܐܘܐ ܟܬܒܐ ܠܓܗܐ ܩܕܡܝܬܐ ܒܫܢܬܐ ܕ401 ܩܕܡ ܡܘܠܕܐ. ܚܪܬܐ ܕܐܬܚ ܓܘ ܕܪܫܐ ܕܐܬܐ ܡܨܘܬܚ ܚܙܚ ܡܘܕܝ ܗܘܐ ܚܝܘܬܐ ܕܐܢܐ ܕܐܟܝ ܦܠܚܝ ܗܘܘ. ܕܐܬܚ ܚܙܚ ܡܢ ܕܐܢܐ ܥܡܐ، ܝܢ ܡܢ ܕܐܢܐ ܫܟܝܢܐ ܕܟܘܪܕܣܬܢ ܕܚܝܝ ܗܘܘ، ܐܝܬ ܗܘܐ ܠܢ ܚܕ ܥܡܐ ܩܪܝ ܗܘܐ ܠܗ ܠܘܠܘܒܝܐ. ܡܪܐ ܝܠܗ ܦܝܫܐ ܝܠܗ ܟܬܝܒܐ ܫܡܗ ܓܘ ܕܐܢܐ كتابات المزمارية ܒܫܡܐ ܕܡܘ؟ ܐܝܬ ܗܘܐ ܠܗ ܬܠܬܐ ألقاب، ܝܢ ܬܠܬܐ ܟܘܢܝ̈ܐ. ܐܡܪܝ ܗܘܐ ܠܗ ܠܘܠܘܒܝ، ܝܢ ܠܘܠܘܡܝ، ܝܢ ܠܘܠܘ. ܕܚܝܝ ܗܘܘ ܐܝܟܐ؟ ܚܝܝ ܗܘܘ ܓܘ منطقة الشارزور قرب ܐܕܝܘܡ ܠܚܠܒܫܐ. ܝܠܗ ܐܬܪܝ ܫܪܫܝܐ، ܝܥܢܝ ܡܕܝܢܬܐ ܕܫܪܙܘܪ ܝܗܘܐ ܐܬܪܝ ܫܪܫܝܐ ܕܘܟܬܐ ܕܚܝܝ ܗܘܘ ܓܘܗ. ܚܪܬܐ ܒܐܡܪܐ ܝܠܗ ܦܪܝܣ ܠܗ، ܝܥܢܝ ܨܠܝܐ ܝܠܗ ܠܬܝܡܢܐ ܗܠ ܐܝܓܗ ܕܝܠܗ ܡܛܝܐ ܠܦܢܝܬܐ ܟܪܝܟܐ ܒܢܗܪܐ ܕܝܠܐ، ܝܥܢܝ ܡܛܝܐ ܝܠܗ ܗܠ منطقة ܕܝܠܐ ܘܠܓܒܐ ܕܛܘܪ̈ܢܐ ܙܓܪܘܣ ܡܥܪܒܝܐ. ܝܥܢܝ ܐܢܐ ܠܘܠܘܒܝ ܝܢ ܠܘܠܘܡܝ ܝܢ ܠܘܠܘ ܚܝܐ ܝܠܗ ܓܘ ܕܐܝܐ منطقة ܕܫܪܙܘܪ ܘܪܘܝܚܐ ܝܠܗ ܚܕܟܡܐ ܨܠܝܐ ܝܠܗ ܗܠ ܐܝܓܗ ܕܝܠܗ ܡܛܝܐ ܚܙܝܬܘܢ، ܪܘܚܬܐ ܕܝܗ ܝܠܗ ܐܡܪܚ ܥܠ ܢܗܪܐ ܕܝܠܐ، ܝܥܢܝ ܐܡܪܚ السفوح ܕܛܘܪ̈ܢܐ ܘܢܗܪܐ ܕܝܠܐ ܘܗܠ ܐܝܓܗ ܕܝܠܗ ܦܪܝܣܐ ܓܘ ܦܢܝܬܐ ܬܝܡܢܝܐ ܡܢ ܟܘܪܕܣܬܢ. ܐܢܐ ܠܘܠܘܒܝܐ ܥܪܝܣܐ ܝܠܗ ܨܦܚܝܬܐ ܕܥܒܕܢܘܬܐ ܐܟܕܝܬܐ. ܟܐ ܨܦܚ ܠܗ ܐܠܝܗܝ ܡܠܟܐ ܐܟܕܝܐ ܢܪܡܣܝܢ ܘܨܦܝܚܐ ܝܠܗ ܠܐܝܐ ܦܢܝܬܐ ܕܫܗܪܙܘܪ ܘܡܨܝܐ ܝܠܗ ܩܕ ܟܒܫ ܠܐܢܐ ܠܘܠܘܒܝܐ ܘܕܥܒܕ ܟܒܫܬܐ ܐܠܝܗܝ. ܗܪ ܗܕܟ ܐܢ ܐܬܚ ܚܙܚ ܡܢ ܕܐܢܐ ܥܡܐ ܐܚܪܢܐ ܐܝܬܠܢ، ܐܢܝ ܝܠܗ ܟܘܬܝ̈ܐ. ܐܢܐ ܟܘܬܝ̈ܐ ܐܦܢ ܫܠܝܐ ܝܠܗ ܓܘ ܐܩܠܝܡܐ ܕܟܘܪܕܣܬܢ ܥܝܪܩ، ܘܐܝܡܢ ܝܠܗ، ܝܥܢܝ ܫܡܐ، ܐܝܡܢ ܝܠܗ ܦܠܝܛܐ ܓܘ تاريخ، ܝܗܘܐ 3000 ܫܢ̈ܐ ܩܡ ܡܘܠܕܐ، ܝܥܢܝ ܡܨܚ ܕܐܡܪܚ 5000 ܫܢ̈ܐ ܩܡ ܐܕܝܘܡ ܝܘܡܐ. ܘܐܢܐ ܐܟܐ ܚܝܝ ܗܘܘ ܓܘ ܕܫܬܝܬ̈ܐ ܡܬܝܚ̈ܐ، ܡܢ ܙܘܐ ܙܥܘܪܐ ܘܗܠ ܢܗܪܐ ܕܝܠܐ. ܝܥܢܝ ܐܢܐ ܝܗܘܘ ܓܘ منطقة ܐܡܪܚ زابل أسفل، ܗܠ ܢܗܪܐ ܕܝܠܐ، ܘܐܟܐ ܗܘܐ عاصمة ܕܝܗ ܝܗܘܐ ܢܘܙܝ، ܝܢ ܐܪܒܚܐ، ܝܢ ܟܪܟܘܟ ܩܐܡܝܬܐ، ܦܝܫܐ ܗܘܐ ܚܘܫܒܢܬܐ ܡܢ ܐܢܢܩܝ̈ܐ ܕܩܢܛܪܘܢܐ ܕܝܗ. ܐܝܢܐ ܐܬܚ ܚܙܚ، ܐܢܐ ܡܪܐ ܝܠܗ ܡܫܘܠܛܢܐ ܝܠܗ ܥܠ عراق، ܐܢܐ ܟܘܬܝ̈ܐ، ܒܬܪ ܕܝܠܗ ܦܝܫܬܐ ܐܝܐ ܐܘܚܕܢܘܬܐ ܐܟܕܝܬܐ ܪܒܐ ܙܒܘܢ، ܡܫܘܠܛܢܐ ܝܠܗ ܥܠ عراق ܩܘܪܒܐ ܕ125 ܫܢ̈ܐ. ܡܢܝܢܐ ܕܡܠܟ̈ܐ ܕܝܗ ܕܝܠܗ ܦܝܫܐ ܚܙܝܐ ܓܘ لوائح ܕܡܠܟ̈ܐ ܫܘܡܪ̈ܝܐ، ܐܢܐ ܟܘܬܝ̈ܐ ܝܠܗ ܡܫܘܠܛܢܐ 21 ܡܠܟܐ ܟܘܬܝܐ، ܝܥܢܝ 21 ܡܢ ܡܠܟ̈ܐ ܟܘܬܝ̈ܐ ܝܠܗ ܡܫܘܠܛܢܐ ܥܠ عراق. ܘܡܪܐ ܝܠܗ ܩܐ ܛܘܦܣܐ، ܝܥܢܝ ܐܢܐ ܡܬܚܐ ܕܝܠܗ ܐܢܐ 125 ܫܢ̈ܐ، ܐܢ ܦܠܚ ܐܢܐ 21 ܡܠܟ̈ܐ، ܐܢ ܦܠܚ ܠ125 ܫܢ̈ܐ تقريبا، ܟܠ ܡܠܟܐ، ܡܬܚܐ ܕܫܘܠܛܢܐ ܕܝܗ، ܝܥܢܝ مدة الحكم ܕܝܗ، تقريبا ܝܗܘܐ 6 ܫܢ̈ܐ. ܘܡܒܝܘܢܐ ܡܪܐ ܝܠܗ ܩܕ ܟܠ 6 ܫܢ̈ܐ، ܝܥܢܝ ܟܠ ܚܕ ܡܬܚܐ ܟܪܝܐ ܥܒܕܝ ܗܘܘ انتخابات ܐܢܐ ܟܘܬܝ̈ܐ. ܚܪܬܐ ܡܪܐ ܝܠܗ ܫܒܝܩ ܠܗ ܟܘܬܝ̈ܐ ܠܫܘܡܪ̈ܝܐ ܕܢܛܪܝ ܒܛܟܣܝܗܝ ܘܦܪܢܣܝܗܝ ܘܝܗܒܠܗ ܩܐܠܝܗܝ ܕܒܪܬܐ ܨܒܘܬܝܗܝ. ܝܥܢܝ ܙܘ، ܩܡܘܕܝ ܐܟܝ ܐܝܬ ܗܘܐ ܚܕ ܣܒܒ، ܩܡܘܕܝ ܐܢܐ ܟܘܬܝ̈ܐ ܫܒܝܩܐ ܝܠܗ ܩܕ ܫܘܡܪ̈ܝܐ، ܝܥܢܝ، ܡܨܝ ܦܠܚܝ ܒܛܟܣܝܗܝ ܒنظام ܕܝܗ ܘܒإدارة ܕܝܗ ܘܐܡܝܪܗ ܠܗ ܐܚܬܘܢ ܡܬܓܒܪܘ ܠܗ ܓܢܘܟܘܢ ܒܓܢܘܟܘܢ. ܩܡܘܕܝ ܒܫܪܛ ܒܣ ܐܝܬ ܗܘܐ ܠܗ ܚܕ شرط ܝܗܘܐ ܡܘܕܝ، ܩܕ ܐܢܐ ܟܘܬܝ̈ܐ ܥܒܕܝ ܗܘܘ اعتراف بسيادة، ܩܕ ܡܦܚܠܬܐ ܫܘܡܪ̈ܝܐ ܥܒܕܝ ܗܘܘ اعتراف بسيادة ܕܟܘܬܝ̈ܐ، ܝܥܢܝ ܟܘܬܝ̈ܐ ܚܫܒܝ ܗܘܘ ܠܗ ܩܕ ܝܠܗ ܗܘ ܚܕ ܥܡܐ، ܝܠܗ ܐܝܬ ܠܗ ܚܕ ܫܘܠܛܢܐ ܦܪܝܫܐ ܓܢܝܗܝ. ܕܐܬܚ ܚܙܚ ܐܝܬ ܠܢ ܐܟܐ ܥܡܐ ܬܠܝܬܝܐ ܡܢ ܕܐܢܐ ܝܠܗ ܚܘܪܝܐ، الخوريون، ܝܢ ܐܡܪܚ الخوريين. ܡܪܐ ܝܠܗ ܐܢܐ ܚܘܪܝܐ ܓܗܐ ܩܕܡܝܬܐ ܦܝܫܐ ܝܠܗ ܕܟܝܪܐ ܫܡܗ ܓܘ ܟܬܒܐ ܩܕܝܫܐ، ܝܥܢܝ ܓܘ عهد القديم، ܝܢ ܐܘܪܝܬܐ، ܘܝܗܘܐ ܚܝܐ ܗܘܐ ܓܘ ܟܘܪܕܣܬܢ، ܐܢܐ ܐܝܡܢ ܝܠܗ ܚܝܐ ܗܘܐ ܓܘ ܟܘܪܕܣܬܢ ܘܐܝܐ منطقة الشرق الأدنى، ܝܢ شرق الأوسط بصورة عامة. ܐܢܐ ܐܝܡܢ ܝܠܗ ܦܪܣܐ ܫܡܝܗܝ ܘܦܠܛܐ ܝܠܗ ܫܡܝܗܝ ܘܝܗܘܐ ܒ1000 ܬܪܝܢܐ ܩܡ ܡܘܠܕܐ، ܦܪܝܣܐ ܝܠܗ ܘخاصة ܦܠܝܛܐ ܝܠܗ ܫܡܝܗܝ ܐܟܐ ܓܘ ܡܥܪܒܐ ܕܟܘܪܕܣܬܢ، ܕܐܡܝܪܢ ܟܘܪܕܣܬܢ ܣܘܪܝܐ، ܘܐܢܝ ܝܗܘܐ عاصمة ܕܝܗ، ܐܦܢ عاصمة ܕܝܗ ܗܪ ܡܚ ܟܘܬܝ̈ܐ ܝܗܘܐ ܐܪܒܚܐ ܝܢ ܢܘܙܝ ܝܢ ܟܪܟܘܟ ܝܗܘܐ ܡܢ أهم ܩܢܛܪܘܢܐ ܕܝܗ ܝܢ من أهم المراكز ܕܐܢܐ ܟܘܬܝ̈ܐ. ܚܪܬܐ ܐܝܢܐ ܐܬܚ ܚܙܚ، ܡܪܐ ܝܠܗ ܐܢܐ ܚܘܪܝܐ، ܐܢܐ ܚܘܪܝܐ ܡܪܐ ܝܠܗ ܡܛܘܠܐ ܝܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܡܫܢܝܬܐ ܕܚܙܘܐ ܡܕܝܢܝܐ ܒܝܢ ܦܢܝܬܐ ܕܡܕܢܚܐ ܬܚܬܝܐ. ܩܡܘܕܝ ܝܠܗ ܡܛܘܠܐ ܚܕ ܓܪܐ ܪܒܐ ܓܘܪܐ؟ ܣܒܒ ܡܪܐ ܝܠܗ ܐܢܐ ܚܘܪܝܐ ܥܒܕܝ ܗܘܘ تجارة ܒܝܠ ܕܐܢܐ ܟܠܗ مناطق الشرق الأدنى ܝܢ شرق الأوسط. ܝܥܢܝ ܓܘ ܐܘܪܚܐ ܕܐܝܐ ܬܓܪܘܬܐ ܕܝܗ، ܘܐܘܐ ܓܪܝܐ ܩܢܘܡܝܐ ܡܥܒܕܐ ܝܠܗ ܩܕ ܡܫܢܝ ܠܗ ܐܢܐ ܚܙܘܐ ܡܕܝܢܝܐ ܡܢ ܕܘܟܬܐ ܠܐܚܪܬܐ. ܩܐ ܛܘܦܣܐ ܫܩܝܠܐ ܝܠܗ ܚܕܟܡܐ ܡܢܕܝܢ̈ܐ ܡܢ ܣܘܪܝܐ ܡܘܬܝܠܗ للعراق، ܫܩܝܠܐ ܝܠܗ ܚܕܟܡܐ ܡܢܕܝܢ̈ܐ ܡܢ عراق ܠܘܒܠܗ ܠܬܘܪܟܝܐ، ܚܕܟܡܐ ܡܢܕܝܢ̈ܐ ܡܢ ܬܘܪܟܝܐ ܠܘܒܠܗ ܠܐܝܪܢ. فܡܥܒܕܐ ܝܠܗ ܩܕ ܐܢܐ ܬܗܘܐ ܗܘܐ ܡܨܚ ܕܐܡܪܚ ܚܕ حلقة الربط ܒܝܠ ܕܐܢܐ ܥܡܐ ܕܚܝܐ ܗܘܐ ܠܐܟܐ ܓܘ ܦܢܝܬܐ ܕܡܕܢܚܐ ܬܚܬܝܐ. ܘܡܢܕܝ ܐܚܪܢܐ ܕܝܠܗ ܡܗܝܪܐ ܩܐ ܕܐܢܐ، ܝܗܘܐ، ܠܐ ܝܗܘܐ ܓܢܝܐ ܠܩܪܒܐ، ܠܐ ܝܗܘܐ ܓܢܝܐ ܠܩܪܒܐ ܐܢܐ ܚܘܪܝܐ. ܘܗܪ ܗܕܟ ܐܝܐ ܐܪܫܟܝܬܐ ܕܝܗ، ܢܘܙܝ ܝܗܘܐ، ܐܡܝܪܢ ܟܪܟܘܟ ܝܗܘܐ ܚܕܐ ܡܕܝܢܬܐ ܘܩܢܛܪܘܢ ܐܢܢܩܝܐ ܕܚܘܪܝܐ. ܡܪܐ ܝܠܗ ܡܘܫܟܚܐ ܠܗ ܚܕ ܩܨܪܐ ܡܠܟܝܐ ܒܡܬܚܐ، ܐܘ ܐܝܐ ܝܠܗ ܩܝܡܬܐ ܕܚܕ ܡܢ ܐܠܗ̈ܐ ܕܢܘܙܝ. ܘܝܥܢܝ ܘܐܢܐ ܐܡܪܚ علماء الآثار ܡܘܫܟܚܐ ܠܗ ܠܐܢܐ ܥܬܝܩ̈ܐ ܠܐܟܐ، ܘܗܪ ܗܕܟ ܒܢܝܐ ܗܘܐ ܒܬܘ̈ܬܐ ܘܡܛܘܪܣܐ ܐܘܪ̈ܚܬܐ ܕܡܫܢܝܬܐ ܪܘܝܚܐ، ܘܐܝܬ ܗܘܐ ܠܗ ܪܒܐ ܚܙܘܐ ܡܕܝܢܝܐ ܘܝܗܘܐ مشهورين ܓܘ ܐܡܪܚ البحث والتنقيب ܘܐܢܐ ܡܢܕܝܢ̈ܐ. ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܒܣ ܡܘܕܝ ܝܠܗ ܡܕܝܢܬܐ ܕܢܘܙܝ ܘܡܘܕܝ ܝܠܗ ܦܝܫܐ ܓܠܝܐ ܓܘ ܕܝܗ.